ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለትነ ዮም 24 ፌብራሪ 2026 ቱ ሰዓት 8 ጋብላ። ናይ እሊ ሰዓት አክባር ቅበት ዐድ ወካርጅ እግል ልትቀደም ቱ፣ ከማይዱ በረስ አክባር እግል አስተብዴ። ወዚር ዑስማን ሳልሕ ዲብ እጅትማዕ ቤት ጎማት ሕቁቅ ወድ አድም ከሊመት አስመዓ። ዲብ እስብዳልየት አፍዐበት ምን ዮም 18 እስክ 23 ፌብራሪ እግል 620 መዋጥኒን ዐመልያት ቅርሐት ዕንታት ገብአ። ስክርቴር ጀብሀት ሸዕብየት ዲብ አቅሊም ጋሽ በርከ ዲብ ሙዴርየት ስነይ ሰሚናር ወዳ። አሜሪካ ወታይላንድ ለመርሓሁ ዝያድ 30 ደውለት ለሻርከቱ ተድሪብ ሕበር ዮም 24 ፌብራሪ ዲብ ታይላንድ አንበታ። ሃንጋሪ ወሰሎቫክያ እትሓድ ኦሮባ ዲበ ወደዩ እግል ልቀርሩ መነዕ ሐዲስ ከርዐያሁ። ጀምሁርየት ቻይና 20 መአሰሰት ጃፓን ዲብ ተፍሲል መራቀበት ተስዲር ክም አቴት አትአመረት። አርእስ አክባር ታብዑ ጸናሕኩም። ዲብ ተፋሲል አክባር ግንትዐዴ። ወዚር ካርጅየት አሰይድ ዑስማን ሳልሕ ዮም 24 ፌብራሪ ዲብ 61ይ እጅትማዕ ጀሀት ውቅል ቤት ጎማት ሕቁቅ ወድ አድም ምን ቅባል ከሊመት አስመዓ። ወዚር ዑስማን ዲብ ከሊመቱ፣ ቤት ጎማት ሕቁቅ ወድ አድም ክሉ ሕቁቅ ወድ አድም ወሕርየቱ አሰሶት እግል ተሐሽም እድንያይት መስኡልየት ምንማባ ዲብ ፈዓልየተ ትትሀመል ከምሰል ጸንሐት እንዴ ዘክራ፣ ወራታታ ሕኔት እግለ ተአሰሰት እግሉ መብዳእ ከድም ዲብ ገሌ አውካድ እት መሳልሕ ስያሰት ጨቢብ ከምሰል ሸንክዩ፣ እሊ ህዬ እግል ልሰማሕ ክም ኢወጅብ አፍሀማ። አክላ ሀነነት ነቅስ ለህሌት ደማነት ፍንጌ ድወል ወደፈዕ ገለድ መዓወነት እብ መዓወነት ሕበር እግል ትስኔ ሐቆላ ገብአት ለቤት ጎማት እት መብዳእ እግል ትክደም ወእቡ እግል ትትመራሕ ተሐሰባ። ሩእየት ኤሪትርያ ዋድሐት ተ ለቤላ ወዚር ዑስማን፣ አሳስ ሕቁቅ ወድ አድም ወሕርየቱ ናይ ዐቦት ሕቁቅ ለልሐሽም እተ ረሐላ ቅድረት ደውለት ቅድምት እግል ትትበኔ ለትበይአ ገለድ ዲብ አካኑ ከምሰል ህለ ህዬ አከዳ። ወዚር ዑስማን ዲብ ደንጎባ፣ ኤሪትርያ እብ ደሚር ወሕሽመት ስያሰት ወዐማር ወዲብ ናይ አማን ሸሪከት ለትነሰአ ጽምዶ ምስል ለቤት ጎማት ወአንፋራ እግል ቲደ ዱሊት ከምተ እንዴ አከዳ፣ ዲበ ትወድዩ ወራታት እብ ቀልብ ናስሕ እግል ትክደም ለበ ገለድ ሸርሐ። ዲብ እስብዳልየት አፍዐበት ምን ዮም 18 አስክ 23 ፌብራሪ እግል 620 ዐመልየት ዕንታት ቅርሐት ዕንታት ገብአ። ምን እሎም ዐመልየት ለገብአት እግሎም ለ87 ኩሉ ረአሱ ልርኡ ከምሰል ኢዐለው፣ ለ7 ህዬ አጀኒት ወ72 ህዬ ምን ሙዲርየት ቅሮረ ለመጸው ከምሰልቶም ህዬ ተአመረ። ለዐመልየት ለወዴት መጅሙዐት ሰብ ምህነት ለመርሐ ሐኪም ዕንታት ዶክቶር እዮብ በየነ፣ ለበርናምጅ ፈድል መዓወነት እዳረት አቅሊም ሙዲርየት ወደዋይሕ ሰኒ ከምሰል ሰርገለ ሐበረ። ሐኪም ዕንታት ዶክቶር መሐመድ ያሲን እብ ጀህቱ፣ እምበል ለዐመልየት ቅርሐት እባ ሰበትለ ግረ ዐመልየት እግል ልግበእ ለቡ መደጋግ፣ አስባብ ቅርሐት፣ ዋጅብ መትነፈዕ ደዋ ሐቆ ዐመልየት ወብዕድ ምስል ዓፍየት ዕንታት ለገይስ መሓደራት ከምሰል ተሀየበ ወኪል ኤሪና ሐበረ። ቀደም እላ፣ ዲብ ለትፈናታ እዳራት ደዋይሕ ሙዲርየት አፍዐበት እግል 1524 ሱካን ፍሑሳት ዕንታት ከምሰል ገብአ እግሎም፣ ወመስኡል ከደማት ዓፍየትለ ሙዲርየት ነርስ አልአሚን እብራሂም ለዐመልየት ለኢገብአ እግሎም ህዬ ደዋ ከምሰል ተሀየበዮም አብረሃ። ዲብ እስብዳልየት ነቅፋማ ዮም 16 ወ17 ፌብራሪ እግል 160 ዐመልየት ዕንታት ቅርሐት ጋብእ ከምሰል ዐለ ህዬ ለልዘከር ቱ። ስክርቴር ጀብሀት ሸዕብየት እግል ድሞቅራጥየት ወዐዳለት አቅሊም ጋሽ በርካ አሰይድ መሕሙድ ዐሊ ጀብረ ዲብ ዮም 23 ፌብራሪ ዲብ ሙዴርየት ስኔ ዲብ አደቃብ በርናምጅ ጀብሀት ወበርናምጅ ዐማር ወመዳፍዐት ለረከዘ ሰሚናር ወዳ። እሊ በርናምጅ እባ ተደመዕ ገበይ እግል ልሰርገል ከዋድር ወመስኡሊን እዳረት ደዋይሕ መሻረከቶም እግል ለአዚዶ፣ ሸባብዬ ዲብ ሸቃለ እብ ፍንቲት ዲበ ሀለው እቱ መጃላት እት ፈዓልየት ሽቁል ወእዳረት ወቅት ሕሱራም እግል ልግብኦ ወዲብ አውረሶት ታሪክ ወዓዳት ወሰዋልፍ እግል ልክደሞ አትፋቀዳ። መስኡል ሽኡን ስያሰት አሰይድ አሕመድ ጣሂር እብ ጀሀቱ፣ ከዋድር እብ ንየት ወዐግል በርናምጅ ሕኩመት እብ ቀልብ ናስሕ እንደ ፈሀመው ልሰርግሎ ከምሰል ህለው ወሸዐብ ህዬ እብ ዋጅብ ከም ለአምሩ ወእግል ፈዓልየቱ ለትበገሳ ወለለአትፋዘዕ እግል ልግበእ ከምሰል ወጅብ ህዬ አብረሃ። ሙሽተሪከት ዲበ ሀበው ረአይ፣ ዲብ ሓድረት ሓለት ለረከዘ ሰሚናራት ወህድግ ምስል ሸዐብ እግል ልተላለ ትፋነው። ሙዲር ሙዴርየት ስነይ አሰይድ ስዩም ገብረየሱስ እብ ጀህቱ፣ ከዋድር ሜርሐት ሙጅተማዕ ሰበቶም ለልርእዉ ነዋቅስ እግል ልታየኖ ወሐል እግል ሊደው ምስለ ከስሰን መአሰሳት እግል ልህደጎ መስኡልየት ከምሰል ቦም ሸርሐ። እት ሰነት 2025 ብቆት ትራፊክ እብ ደረጀት ወጠን ምን ሰነት 2024 እብ 7.2 ምእታይት ከምሰል ወሰከ፣ ዲብ ፖሊስ ኤርትርያ መስኡል ቅስም ፖሊስ ትራፊክ ሌተናል ኮሎኔል መሓሪ ንጉሴ ሐበረ። ተፋሲል እለ ከበር ምን ዓሽ ዑስማን እግል ንታብዑ ቱ። እት ሰነት 2025 ብቆት ትራፊክ እብ ደረጀት ወጠን ምነ ናይ ሰነት 2024 እብ 7.2 ምእታይት ክምሰል ወሰከት፣ ዲብ ፖሊስ ትራፊክ ኤረትርያ መስኡል ቅስም ፖሊስ ትራፊክ ሌተናል ኮሎኔል መሓሪ ንጉሴ ሐበረ። እተ ሰነት እብ አሳደፈ 4056 ብቆት 129 ነፈር ክምሰል ሞተው፣ 1964 ክቡድ ወቀሊል ጅረሕ ወነቃስ ገሮብ ክምሰል ሳደፈዮም፣ እት ማል ህዬ ዝያድ 42 ሚልዮን ናቅፋ ለልትዋገም ናይ ደማር ከሳር ክምሰል ጀሬት ሸርሐ። እብ አሳስለ ሐብሬ ቅያስ ሞት እብ 3.7 ምእታይት ነቅስ ዲብ ሀላ፣ ቅያስ ዲብ ማል ለጀሬት ደማር ህዬ እብ 4.6 ምእታይት ወሰከ። ለብቆት 2592 ዲብ አቅሊም ምግብ፣ 410 ዲብ አቅሊም ጋሽ ባርካ፣ 304 እት ዐንሰባ፣ 366 እት ግብለት፣ 355 ዲብ አቅሊም ቅብለት በሐር ቀያሕ፣ 29 ህዬ ዲብ ግብለት በሐር ቀያሕ ዲብ ገብእ ኢሀይብ አውለውየት፣ ኢዐቂብ ካጥካ፣ ኢዐቂብ መሳፋትካ፣ ዕቅባለት እምበል ገበይ ወአከይ ስዋገት ከምክም። ምነ ጀሬት ብቆት ትራፊክ 98 ምእታይት እብ ውላድ ተብዕን ክምሰል ጀሬት፣ ለበዝሐ ምኖም ህዬ ዲብ ዕምር 19 አስክ 29 ክምሰልቶም ሌተናል ኮሎኔል መሓሪ አፍሀማ። ቃኑን ትራፊክ እንደ ኬዳ ለሻከያ መካይን እበ ከስስ ህዬ፣ 136,553 ክምሰል ዐለያ፣ ዝያድ 24 ሚልዮን ናቅፋ ቅራመት ክምሰል ዳፍዐያ አትአመራ። እት ደንጎባ ሌተናል ኮሎኔል መሓሪ ሰዋጌን ዓፍየቶም ወዓፍየት መካይኖም እብ ዋጅብ እግል ልታብዖ ወቦሎ ዲብ ወክዱ እግል ሊደው እተ ክምሰልሁመ አሻይር ትራፊክ እብ ዋጅብ እግል ለሐሽሞ አትፋቀዳ። ሹክረን ዓሽ ዑስማን። ዲብ ብዕድ ከበር ምን ንትዐዴ፣ ፈረዕ መሕበር ወጠን አዋልድ አንሳት አቅሊም ግብለት በሐር ቀያሕ ምስል ሰብ ሽርከቱ እንዴ ተዓወነ፣ ፈሀም ዓፍየት አንፋሩ እግል ልዕቤ ለአመመ ዲብ ዳፍዖት ለልዐዴ ወለኢልዐዴ ሕማማት ለረከዘ ድሩስ ዲብ ዐሰብ ነዘመ። እት ዮም 17 ወአስክ ዮም 19 ፌብራሪ ለተሀየበ ድሩስ፣ አስባብ መሻክል ኤችአይቪ ኤድስ፣ ጥጋዕ እግል ልግባእ ለቡ መትደጋግ ለከስስ ሸርሕ ተሀየባ። መስኡለት መሕበር ዲብ አቅሊም ቅብለት በሐር ቀያሕ ሰይደ ሰዕድየ እብራሂም እተ ቀደመተ ከሊመት ናይ ካቲመ ለደርሰያ፣ ዲብ ሙጅተማዕ አትፋዝዖት እንዴ ወደያ፣ ዲብ ዓፍየት ለልዐዴ ወለኢልዐዴ ሕማማት ዶረን እግል ልቀድመ ትፋኔት። ሙሽተሪከት እብ ጀሀተን እሊ ለእሉ ነስአየ ድሩስ ዲብ ዓፍየተን ወዓፍየት ዓኢለተን ዶር ሰበት ቡ፣ ክእነ ለመስል ድሩስ እግል ልተላሌ አትፋቀደያ። እት ሙዴርየት ገሉጅ እዳረት ዳሕየት ተበልድያ ለሳደፈት ብቆት ነድ ዲብ አዳም ወማል መደረት አጅሬት። እት ዮም 17 ፌብሩዋሪ ለሳደፈት ነድ ወድ 4 ሰነት ጅነ መይት እት ህላ፣ ክልኦት ደረር ከምሰል ጀረ እቶም፣ እተ ከምሰልሁመ አብያት ናይ 12 ዓኢላት ከምሰል ነደ ወኪል ኤሪና ሐበረ። ሰበበ ነድ እግል ልትአመር ዲብ ተሕቂቅ ምንመ ሀላ፣ ድግልት ለዐለት ሰረት እግል ትግበእ ከምሰል ቀድር ምን እዳረት ደዋይሕ ለትረከበት ሐብሬ ተአፍህም። አስክ ለታብዑ ጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። መርሐባ ብኩም እብ ድግማን ዲብ አክባር ካርጅ እግል ንትዓዴ። አሜሪካ ወታይላንድ ለመረሓሁ ዝያድ 30 ደውለት ለሻርከ እቱ ተድሪብ ሕበር ጀው ምድር ወበሐር ዮም 24 ፌብሩዋሪ ዲብ ምድር ታይላንድ አንበታ። እታ ግብለት ምፍጋር ጸሓይ ኤስያ ለዐበ ከምቱ ለሸርሐ ተድሪብ ዝያድ 8000 ዐስከሪ ሻርኮ እቱ ህለው። ሀደፍ ለተድሪብ ዕላቀት ዐስከርየት አሜሪካ ወታይላንድ እግል አደቃብ ወአምን መንጠቀት እግል ልትደመን ከምቱ ሰብ መዝ ክልኤላ ደውለት ሐበረው። ምናተ ለተድሪብ እግል አትባየ እደይ ድወል ካርጅ አርደት እንደ አጥፍሐ አምን ለመንጠቀት እግል ለሐምርግ ከምሰል ቀድር ሰብ መቅደረት ዐስከርየት ለሐብሮ ህለው። ለተድሪብ አስክ ዮም 6 ማርስ እግል ልተላሌ ከምቱ ሰብ መዝ አሜሪካ ወታይላንድ ሐበረው። እሊ ክእነ ዲብ እንቱ፣ ዲባ መናሰበት አሜሪካ 17 ድርዓት መካይን እግል ዴሽ ታይላንድ ከምሰል ሰለመት ልሸረሕ ሀላ። አሜሪካ ዲብ መአንበት 2026 እግል ታይላንድ ዝያድ 100 ሚልዮን ዶላር ሰዳይት ዐስከርየት እግል ተሀብ ገለድ ከምሰል በይአት ህዬ ለልዘከር ቱ። አርእስ አክባር እንዴ ደገምና እግል ንሳረሕ ምንኩም። ወዚር ካርጅየት አሰይድ ዑስማን ሳልሕ እጅትማዕ ቤት ጎማት ሕቁቅ ወድ አድም ከሊመት አስመዐ። ዲብ እስብዳልየት አፍዐበት ምን ዮም 18 እስክ 23 ፌብራሪ እግል 620 ዐመልየት ዕንታት ቅርሐት ዕንታት ገብአ። ስክርቴር ጀብሀት ሸዕብየት ዲብ አቅሊም ጋሽ በርከ ዲብ ሙዴርየት ስኔ ሰሚናር ወዳ። አሜሪካ ወታይላንድ ለመርሓሁ ዝያድ 30 ደውለት ለሻርከ እቱ ተድሪብ ሕበር ዮም 24 ፌብራሪ ዲብ ታይላንድ አንበታ። ሃንጋሪ ወሳልቫኪያ እትሓድ ኦሮባ ዲብ ሩስያ እግል ልቀርሩ ለሰተተ መነዕ ሐዲስ ከርዐያሁ። ጀምሁርየት ቻይና 20 መአሰሰት ጃፓን ዲብ ተፍሲል መራቀበት ተስዲር ከምሰል አቴት አትአመረት። ግለ መታብዐትኩም ዲብ ሐምድ፣ እግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህለ። ምስል ለተሌ በርናምጅነ ምሴት ኬር ወበርከት።